ཀ་ས་ཇུ། ཏེ་ནེ་ཡང་ནང་པའི་ཆོས་སྐུལ་ཚོགས་པའི་ནང་ང་ཏང་འདི་ནེ་སྔོན་ལ་སྟོན་པའི་ལྟ་གྲུབ་བདུན་ཞུས་ཏེ། ཏེ་ནེ་ཚིར་ཚིར་ལ་ང་ཏང་ལྟ་གྲུབ་དང་པོ་དང་ང་ཏང་འོད་སྲུང་ཆེན་པོ་མ་ཧཱ་ཀ་ཤ་པ་དང་། ཏེ་ནེ་ཏེའི་སྟིང་ནེ་འཕགས་པ་ཀུན་དགའ་བོ། ཏེ་ནེ་ང་ཏང་ཨ་ནན་ད། ཏེ་ན་ཙོགས་ལ་ཏེ་ནེ་ང་ཏང་འཕགས་པ་ཤ་ནའི་གོས་ཅན་ཞུས་ཏེ། ཀའོ་ང་ཏང་ས་ན་བ་སེ་ན། ཏེ་ནེ་ཏེ་གཞུང་པའི་ནང་ཏེ་ནེ་ང་ཏང་དགྲ་བཅོམ་པ་ཉི་མ་གུང་པ་བཞི་པའོ། ཏེ་ནེ་ལྔ་པའོ་ཏེ་ནེ་འཕགས་པ་ཉེར་སྦས་ཧ་ལ་ལེ། ད་ཏེ་བར་པའི་ནང་ཏེ་ནེ་དག་ས་ང་ཏང་དགྲ་བཅོམ་པ་ཉི་མ་གུང་པ་དང་། ཏེ་ནེ་འཕགས་པ་ཉེར་སྦས་ཡ་འཕགས་པ་ཤ་ནའི་གོས་ཅན་ཉེར་སྦས་བར་ལ་ད་ཨི་ཟུག་ག་རྩིས་སྐྱོད་ན་ཐེ་ར་ཝ་དའི་འབྲུག་སོ་ང་ཏང་ལྟ་གྲུབ་ལྔ་རྩིས་ཀྱག། ཏེ་ནེ་ང་ཏང་ཐེག་པ་ཆེན་པོའི་ལྟ་གྲུབ་བཞི་རྩི་ཁན་ཅང་ཡོད་དེ་ནོག། ད་གང་ཨིན་ནང་། ཏེ་ནེ་འཕགས་པ་ཉེར་སྦས་པོ་ཏེ་ནེ་ང་ཏང་དག་ས་ལེགས་སྦྱར་རི་མཚན་པོ་ཁོང་ནེ་ཨུ་པ་གུཔྟ་ཞུ་ནོག་ལེ། ཨུ་པ་གུཔྟ། ཏེ་ནེ་ཨུ་པ་གུཔྟ་ཞུ་ཁན་པོ་ད་ཁོང་འཕགས་པ་ཉེར་སྦས་ཏེ་ནེ་རྒྱ་གར་རི་བྱང་ཕྱོགས་སི་ཡུལ་ཧ་ལ་ལེ་ལུས་འཕགས་ཞུ་ས་ཏེ་ནེ་བཞུགས་སེ་དུས་ལ་ད་ལུས་འཕགས་པ་དག་ས་ང་ཏང་ལུས་འཕགས་ཀྱི་ལུས་པོ་ང་ཏང་ཀ་རུ་ནོག་ཟེར་ན་ཀ་ཏོ་ཏེ་བ་ང་ཏང་བི་དེ་ཧ་ཟེར་ནོག་ལེ། བི་དེ་ཧ། བི་དེ་ཧ་ཞུ་ཁན་པོ་ཏེ་ནེ་དེང་སང་ཀ་རུ་ཡོད་ཀྱག་ཟེར་ན་དེང་སང་ཏེ་ནེ་ང་ཏང་དག་ས་བི་ཧར་རི་ཏེ་ནེ་ང་ཏང་བྱང་ཤར་རི་ནང་ཡོད་དེ་ནོག། ཀའོ་ཏེ་ནེ་ང་ཏང་ཅི་ཞུ་ཟེར་ན་མི་ཐི་ལ་ཟེར་ས་ད་ཏེ་ཟུག་འོ་ཏེ་བི་ཧར་རི་འོ་ཏེ་བ་ང་ཏང་མདང་དེ་རིང་ཡང་ང་ཏང་ཏེ་ནེ་བི་ཧར་རི་བྱང་ཤར་ཕྱོགས་སི་ནང་བི་དེ་ཧ་ཞུ་ཁན་ནི་ཏེ་ནེ་འོ་ཏེ་ན་ས་བ་ཡོད་དེ་ནོག་ཧ་ལ་ལེ། ཡང་སྔོན་མ་འོ་ཏེ་བི་དེ་ཧ་ཕྱོགས་ཀ་ཏེ་ནེ་ང་ཏང་ཏི་ར་ཧུ་ཏི་དང་པི་དེ་ཟེར་ཏེ་ཡང་ཏེ་ཟུག་ག་མ་མང་པོ་ཞིག་འོ་ཟུག་ག་བཤད་ཚུལ་ཞིག་ཡོད་དེ་ནོག། ད་ཅི་ནང་མེད་ནང་དག་ས་ང་ཏང་བི་དེ་ཧ་ནང་ཀའོ་ང་ཏང་ཁྱིམ་བདག་བ་སུ་ཏེ་ནེ་ས་ར་ཞུ་ཁན་པོས་ཏེ་ནེ་གཙུག་ལག་ཁང་བཞེངས་ང་མཛད་དེ་ཏེ་ནེ་འཕགས་པ་ཉེར་སྦས་སྤྱན་དྲངས་ཏེ་ཏེ་ནེ་འཕགས་པ་ཉེར་སྦས་ཞུ་བ་མཛད་དེ་ཏེ་ནེ་དགེ་འདུན་མ་མང་པོ་ཞིག་བསྡུ་བ་མཛད་དེ་དབྱར་གནས་མཛད་ཀྱག་ཞུ་བ་ནོག་ད་ལེ། དབྱར་གནས་མཛད་དེ་ཆོས་བསྟན་པ་སང་དབྱར་ཟླ་བ་གསུམ། ད་དབྱར་ཟླ་བ་གསུམ་ང་ཏང་དབྱར་གནས་པོ་ཟླ་བ་གསུམ་ཡོང་ནོག་པ། འོ་ཏེ་དབྱར་ཟླ་བ་གསུམ་མི་ནང་ང་ཏེ་ནེ་དགྲ་བཅོམ་པ་ཐོབ་ཁན་སྟོང་ཕྲག་གཅིག་བྱུང་པིན་གསུངས་འདུག་ག་ལེ། འཕགས་པ་ཉེར་སྦས་ཀྱིས་ཏེ་ནེ་དབྱར་གནས་མཛད་དེ་འོ་ཏེ་ཏེ་ནེ་ཆོས་བསྟན་ན་མཛད་དེ་ཏེ་ཟུག་ག་ཏེ་ནེ་དགྲ་བཅོམ་པ་ཐོབ་ཁན་ང་ཏང་སྟོང་ཕྲག་གསུམ་ཅིག་སྟོང་ཕྲག་གཅིག་བྱུང་པིན་མོལ་འདུག་ག་ལེ། ཏེའི་སྟིང་ནེ་དག་ས་ང་ཏང་རིའི་རྒྱལ་པོ་ཁ་ཅིག་གིས་ཏེ་ནེ་གན་དྷ་ར་ཞུ་རུག། ཁ་ཅིག་གིས་གན་དྷི་ར་ཞུ་རུག། ད་ཀའོ་ཨིན་ནང་ཏེ་རུ་ཕེབས་ཏེ་ཏེ་ནེ་ཆོས་བསྟན་ཏེ་ཏེ་ནེ་སྐྱེ་བོ་མ་མང་པོ་ཞིག་ཏེ་ནེ་བདེན་པ་བཀོད་པ་དང་ཧ་ལ་ལེ། ཏེ་མ་ཚད་པའི་ཏེ་ནེ་སྔོན་ཏེ་ནེ་གྲོང་ཁྱེར་བཅོམ་བརླག་ཞུ་ནོག་པ། བཅོམ་བརླག་པོ་མདང་དེ་རིང་ང་ཏང་མ་ཐུ་ར་ཡོད་ནོག་ཧེ་ལེ་མ་ཐུ་ར། འོ་ཏེ་མ་ཐུ་ར་ཏེ་ནེ་འཕགས་པ་ཉེར་སྦས་ཕེབས་པའི་དུས་ལ་འོ་ད་ཏེ་མ་ཐུ་རའི་ནང་ཏེ་ནེ་བདེན་པའི་ད་ང་ཏང་ཞུ་ན་ད་རྒྱལ་པོའི་རིགས་ཙོགས་ཧ་ལ་གཙོ་བོ་ཏེ་ནེ་ང་ཏང་པ་ན་ཏ་ཞུ་ཁན་དང་ཏེ་ནེ་བ་ཏ་ཞུ་ཁན་གཉིས་སི་རི་ཤ་ཏེ་མགོ་ཞུ་སེ་ཀ་ཏེ་ནེ་ང་ཏང་གར་ཁ་ནེ་དབང་པོའི་གཙུག་ལག་ཁང་བོ་ཕུལ་ཏེ་ཏེ་རུ་བཞུགས་ཏེ་ཆོས་བསྟན་པ་ཆོས་བསྟན་ཏེ་ཏེ་ནེ་ང་ཏང་རབ་བྱུང་དང་ཁྱིམ་པ་གུན་ལ་ཏེ་ནེ་བདེན་པའི་ལམ་མི་ཀ་བཀོད་ད་མཛད་ཀྱག་ཞུ་རུག་ག་ལེ། བདེན་པ་རབ་བྱུང་དང་ཁྱིམ་པ་ཏེ་ནེ་མ་མང་པོ་ཞིག་ཏེ་ནེ་བདེན་པ་ཐོབ་སྟེ་སངས་རྒྱས་སི་ཏེ་ནེ་གསུང་ཧ་ལ་ལེ་ཞི་བ་དང་བདེན་པའི་ལམ་མི་ཀ་ཏེ་ནེ་བཀོད་ད་མཛད་དེ་ཚང་མ་བདེན་པ་ཐོབ་པིན་བདེན་པ་མཐོང་པིན་མོལ་འདུག་པ། ད་བདེན་པའི་ལམ་བདེན་པ་མངོན་སུམ་དུ་རྟོགས་པིན་མོལ་འདུག་པ། ཡང་གཙུག་ལག་ཁང་འོ་ཏེ་ཀ་ཏེ་ནེ་གཙུག་ལག་ཁང་ཏེ་རུ་བ་ཏེ་ནེ་སྐྱེ་བོ་འབུམ་ཕྲག་མང་པོ་ཏེ་ནེ་ང་ཏང་འདུས་ཏེ་ཡོད་ཁན་ཚང་མ་ལ་ཆོས་བསྟན་ཏེ་བཞུགས་པའི་དུས་ལ་དག་ས་ང་ཏང་བདུད་ཡོད་དེ་ནོག་པ་ལེ། བདུད་དེ་བར་ཆད་ཅོས་ཏེ་ཧ་ལ་ལེ། འོ་ཏེ་གྲོང་ཁྱེར་ལ་ཏེ་ནེ་འོ་ཏེ་ད་ཏེ་རུ་བཞུགས་སེ་ཡོད་དེ་དུས་ལ་ཏེ་འོ་ཏེ་གྲོང་ཁྱེར་པའི་ནང་ཏེ་ནེ་ཉིན་དང་པོ་སྒྲ་སི་ཆར་པ་ཕབས། ཉིན་གཉིས་པ་ཏེ་ནེ་གོས་སི་ཆར་པ་ཕབས། ཉིན་གསུམ་པ་དངུལ་ལི་ཆར་པ་ཕབས། ཉིན་བཞི་པ་གསེར་རི་ཆར་པ་ཕབས། ཉིན་ལྔ་པ་ཏེ་ནེ་རིན་ཆེན་སྣ་བདུན་ནི་ཆར་པ་ཕབས་ཏེ། ཏེ་ནེ་ཉིན་རེ་རེ་བཞིན་དུ་ཆོས་ཉན་ཁན་ཉུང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 ་སོང་པིན་མོལ་འདུག་པ་ལེ། འོ་ཏེ་དག་ས་ང་ཏང་གར་ཁན་པའི་ཏེ་ད་དག་ས་ང་ཏང་འོ་ཏེ་བདུད་པའི་ཏེ་ང་ཏང་ཆོ་འཕྲུལ་བསྟན་ཏེ་མཛད་འདུག་པ། ད་ཏེ་ཆོ་འཕྲུལ་ཙོགས་པའི་ཇ་དུ་ཙོགས་བསྟན་ཏེ་ཨིན་ན་ཡང་འོ་ད་ཚང་མ་ཏེ་ནེ་སྒྲ་ལ་ཆགས་ཏེ་གོས་ལ་ཆགས་ཏེ་དངུལ་དང་གསེར་དང་ཏེ་ནེ་རིན་པོ་ཆེ་སྣ་བདུན་ལ་ཆགས་ཏེ་ འོ་ད་ཏེ་ནེ་ཚང་མ་ང་ཏང་འཕགས་པ་ཉེར་སྦས་སི་ཀ་ནེ་ཆོས་ཞུ་བ་ཡོང་ཁན་ཉུང་ང་ཉུང་ང་ཉུང་ང་སོང་པིན་ཟེར་དུག་ག་ལེ། ཏེ་ནེ་ཉིན་དྲུག་པའི་ཞག་ག་ཁོ་རང་ཏེ་ནེ་བདུད་སྡིག་ཏོ་ཅན་པོ་ད་ལེ། བདུད་སྡིག་ཏོ་ཅན་པོ་ཁོ་རང་གར་ཁན་ནི་ཏེ་ནེ་སྐྱ་ཟེར་ན་སྤྲུལ་ཏེ་ད་གར་ཁན་ཟེར་ན་ང་ཏང་ཇ་དུ་གར་རྩེས་གླུ་བཏང་ཁན་ཙོགས་ས་ཧ་ལ་ལེ། ཏེ་གར་ཁན་ནི་ལུས་སི་ནང་ང་ཏང་སྤྲུལ་ཏེ་ཏེ་ནེ་ཏེ་མ་ཚད་གར་ཁན་ནི་ཏེ་ནེ་ཕྲུ་གུ་དང་མནའ་མ་དང་ཏེ་ཙོགས་ཏེ་ནེ་36་ཏེ་ནེ་ཏེ་རུ་ཡོངས་ཏེ་ཏེ་ནེ་ང་ཏང་རྩེས་བཏང་ཨིན་བཏང་ཨིན་བཏང་ཨིན་ཅིག་ནང་མི་གུན་ནི་ཏེ་ནེ་ཡིད་དབང་ཚང་མ་ཨ་ལ་གྱུར་ཨིན་གྱུར་ཨིན། ཏེ་ནེ་ཆོས་ཉན་ཁན་མ་ནེ་ཅིག་ཅིག་ཡང་མ་ལུས་པིན་མོལ་དུག་པ། འཕགས་པ་ཉེར་སྦས་སི་ཆོས་སལ་ས། ཏེ་ནེ་འཕགས་པ་ཉེར་སྦས་འོ་ཏེ་གྲོང་ཁྱེར་ལ་སྐྱོད་དེ་ཏེ་ནེ་གར་ཁན་གུན་ལ་ད་ཤེས་མ་ཤེས་པ་གར་ཁན་གུན་ལ་ཏེ་བདུད་སྡིག་ཏོ་ཅན་གར་ཁན་ལ་སྤྲུལ་ཏེ་ཡོང་ཁན་གུན་ལ་མེན་ཏོག་གི་ཕྲེང་བ་བསྐོར་པིན་ཟེར་དུག་པ། མེན་ཏོག་གི་ཕྲེང་བ་བསྐོར་ན་ཅིག་ནང་འཕགས་པའི་རྫུ་འཕྲུལ་ལས་ཏེ་ཚང་མ་པད་རྒས་འཁོགས་རྒན་པོ་མ་ནེ་རང་ང་རོང་ངེ་མཐོང་བ་ཙམ་གྱིས་པ་ནེ་ཏེ་ནེ་སྐྱུག་སྐྱུག་སྐྱུག་ཅེས་སི་ཏེ་ནེ་གཟུགས་པོ་ཙོགས་ལ་གྱུར་པིན་ཟེར་དུག་པ། ཏེ་དུས་སུ་ཏེ་ནེ་དག་ས་འོ་ཏེ་གར་ཁན་གུན་ནི་ཏེ་ནེ་དག་ས་ང་ཏང་འཕགས་པ་ཤ་ནའི་གོ་ཆ་ལ་ད་བཟོད་པ་སལ་ལ་མཛད། ཧ་ལ་ཅི་ནང་ང་ཞ་འི་གཟུགས་པོ་པ་རྒས་འཁོགས་གུན་ནི་ཀ་ནེ་མ་ནེ་མེད་ཁན་བྱས་ཏེ་ང་ཞ་བཅིངས་ཁན་གུན་བཀྲོལ་ལ་མཛད། ད་མ་ནེ་རྫུ་འཕྲུལ་ལས་བཅིངས་ཏེ་ཡོད་ཀྱག་པ་ཏེ་ཚང་མ་བཀྲོལ་ལ་མཛད་ཞུ་བ་ཅིག་ན་ཏེ་ནེ་འཕགས་པས་ཏེ་ནེ་ངའི་འཁོར་ཚང་མ་ལ་ཁྱེད་རང་ངི་ཏེ་ནེ་འཚེ་བ་ཧ་ལ་འཚེ་བ་ཟེར་ན་ང་ཏང་འཚེ་བ་མ་ཅོ་མི་ཅོ་ཅེས་མི་ཅོ་ཟེར་ན་ཏེ་ནེ་ངའི་བུ་དེ་མཛད་ཅིག་ན་ཏེ་ནེ་བདུད་གུན་ནི་ད་ནི་ཕྱིན་ཆད་ཧ་ལ་འི་ཟུག་མ་ནེ་མི་ཅོ། ཏེ་ནེ་འི་ང་ཞའི་ལུས་པོ་དག་ས་མ་ནེ་ད་ཏེ་ཨ་བི་རྒད་མོ་ཙོགས་རྒད་པོ་མི་འདྲ་རང་ང་རོང་ངེ་ཚང་མའི་ཀ་ནེ་ང་ཞ་ཐར་ཅུག་མ་ནེ་མེད་ཁན་ཅོས་ཏེ་ཏེ་ནེ་ང་ཞའི་ཧ་ལ་ཏེ་ནེ་ཉེ་རང་ངི་ཏེ་ནེ་སློབ་མ་ཚང་མ་ལ་ཏེ་ཟུག་གུན་ལ་འཚེ་བ་མ་ནེ་མི་ཅོ་ཟེར་ར་ཅིག་ན་ཏེ་ནེ་ཏེ་ན་མ་ལ་འཕགས་པ་ཤ་ནའི་གོ་ཆ་ནེ་ཏེ་ནེ་བཀྲོལ་བཏང་ཅིག་ན་ཏེ་རྫུ་འཕྲུལ་པོ་མེད་ཁན་མཛད་ད་ཅིག་ན་ཏེ་ནེ་སྔན་མ་བཞིན་གྱུར་ཏོག་ག་ལེ། ཏེ་ཀ་ནེ་ཏེ་ནེ་འཕགས་པ་ཉེར་སྦས་སི་འོ་ཏེ་བདུད་སྡིག་ཏོ་ཅན་ལ་ཏེ་ནེ་ཁྱོད་རང་ཏེ་ནེ་སངས་རྒྱས་སི་སྐུ་དངོས་སུ་མཇལ་ཁན་ནི་ཏེ་ནེ་སྐུའི་རྣམ་པ་ཞིག་སྟོན་ནང་ཟེར་ར་ཅིག་ན་བདུད་སྡིག་ཏོ་ཅན་ནི་ད་ཁོ་སྤྲུལ་པ་ཅོ་ཁན་ཅོས་ཏེ་ནོག་པ་ལེ། བདུད་སྡིག་ཏོ་ཅན་ད་བདུད་དི་ཏེ་ནེ་སྟོན་པའི་ཏེ་ནེ་སྐུ་གཟུགས་སི་ཏེ་ནེ་རྣམ་པར་སྤྲུལ་ཏེ་ཧ་ལ་སྤྲུལ་ལེ་ཚེ་ཏེ་ནེ་འཕགས་པའི་སངས་རྒྱས་ལ་ཕྱག་འཚལ་ལོ་ཞུ་ཅིག་ནང་ཐལ་མོ་སྤྱི་བོ་རེ་ཀ་འི་ཟུག་ག་ཁྱེར་ར་ཅིག་ནང་པ་མདོར་བསྡུས་ཏེ་མ་བཟོད་ད་ཅིག་ནང་རང་རང་ཀ་ནེ་སངས་རྒྱས་སི་སྐུ་གཟུགས་སི་ཏེ་ཆོས་ང་ཏང་ཟེར་ན་སྒྲ་མ་ཙོགས་པོ་སྟན་མ་ཉན་པ་སང་མ་བཟོད་ད་པ་རང་ངི་གཟུགས་པོ་པ་སྟན་ཏེ་ཚང་མ་ས་འགྱེལ་ཏེ་འོ་ཏེ་བདུད་ཚང་མ་ཏེ་ཀ་ནེ་མ་ནེ་མི་སྣང་བ་ཏེ་ཀ་ནེ་མ་ནེ་སྟོར་སོང་ཏོག་ག། འོ་ཏེ་ཚུལ་ཏེ་ལྟ་བུའི་ཏེ་ནེ་སྐྱེ་བོ་མང་པོ་ཞིག་གི་མཐོང་བ་ཅིག་ནང་ཏེ་སྐྱེ་བོ་ཚང་མ་ཏེ་ནེ་བདེན་པའི་པ་ཡིད་དབང་འཕྲོག་སྟེ་ད་བདེན་པའི་མ་ནེ་ལྷག་པར་པ་དད་པ་སྲན་ཏེ་སྐྱེས་ཏེ་ཏེ་ནེ་ཡང་སྔར་བཞིན་ཏེ་ནེ་འཕགས་པ་ཤ་ནའི་གོ་ཆ་ནེ་ཅེ་ནེ་ཆོས་སྟན་ན་ཅིག་ནང་ཏེ་ནེ་སྐྱེ་བོ་མ་མང་པོ་ཞིག་ཏེ་ནེ་བདེན་པ་མཐོང་པིན་གསུངས་འདུག་ཡ། སངས་རྒྱས་ཀྱི་ད་ལམ་མི་ཀ་ཏེ་ནེ་བདེན་པའི་ལམ་མི་ཀ་སངས་རྒྱས་ཀྱི་གསུང་པོ་ཙམ་ཞིག་བདེན་པ་ཡིན་ཟེར་ཁན་པོ་ཏེ་ནེ་ཁོང་ནེ་ངོ་རྟོགས་ཏེ་ཏེ་ནེ་ཞི་བ་དང་བདེན་པའི་ལམ་མཐོང་ཏོག་ག་ལེ། ཏེ་ཀ་ནེ་ཏེ་ནེ་འོ་ཏེ་དག་ས་གར་ཁན་ནི་དཔའ་བོའི་གཙུག་ལག་ཁང་དུ་ཏེ་ནེ་ང་ཏང་ནམ་ཞིག་ཚུགས་པ་ཏེ་ནེ་སྐུ་འཚོ་ཞིང་བཞུགས་ཟིན་ཏེ་ཏེ་བར་དུ་ཏེ་ནེ་ཆོས་སྟན་ན་མཛད་དེ་སློབ་མ་དགྲ་བཅོམ་པ་ཐོབ་པ་པ་རེ་རེ་ནེ་རེ་རེ་ནེ་འབྱུང་སྐྱོད་དོག་ག། ཏེ་ནེ་ཉི་མ་ཅིག་དག་ས་ང་ཏང་འོ་ཏེ་དག་ས་ང་ཏང་ཅི་ཞུ་ཆོག་ད། ཀ་ནེ་དག་ས་གར་ཁན་ནི་དཔའ་བོའི་གཙུག་ལག་ཁང་ཏེ་ཅིག་ག་ནང་ནེ་ཏེ་ནེ་ཕུག་པ་འདུག་པ་ལེ། ཕུག་པ་ཟེར་ན་ང་ཏང་དག་ས་སྒྲུབ་ཕུག་ཙོགས། འོ་ཏེ་ཡོད་ན་ཏེ་ནེ་སྲིད་དུ་ཁྲུ་18་བརྒྱུད་དེ་ཏེ་ནེ་རྒྱར་ཁྲུ་12་ཟེར་ཏེ་དཔངས་དུ་ཁྲུ་16་ཟེར་ཏེ་མ་ཆེན་མོ་ཡོད་ཚུགས་པ་ལེ། དག་ས་སྟོན་པའི་ཅིག་ག་མ་ཆེན་མོ་ཡོད་ད་ཅིག་ན་འོ་ད་ཏེ་ཀ་ནེ་ད་ཅི་མཛད་འདུག་ཟེར་ན་འོ་ད་ཏེ་བའི་ཀ་ནེ་ཏེ་ནེ་འོ་ཏེ་སྒྲུབ་ཕུག་ཆེན་མོའི་ནང་ང་ཏེ་ནེ་དག་ས་ང་ཏང་ཤིང་བུ་ཞུ་རུ་བ། ད་ཤིང་བུ་ཞུ་ན་འི་ཟུག་ང་ཏང་ཤིང་མེ་སྤར་ཅེས་སི་ཤིང་ཆུང་ཆུང་ལ་ཟེར་ནོག། དཔེར་ན་ང་ཏང་དག་ས་ང་ཏང་ཞིང་སྲེག་སལ་ཟ་ནེ་ཏེ་ནེ་ཡམ་ཤིང་ཟེར་ནོག་པ་ལེ། རྡོབ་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 འོ་ཏེ་ཙོགས་སི་ཤིང་རེ་རེ་ཧ་ལ་ལེ། འཕགས་པ་ཉེར་སྦས་སི་འདི་ཏེ་ནེ་སྟོན་པ་ཉིད་ཀྱིས་ལུང་བསྟན་པ་ལྟར་ཏེ་ནེ་ད་མཚན་དང་དཔེ་བྱད་ཞུ་ནོག་ལེ། མཚན་དཔེ་མཚན་དང་དཔེ་བྱད་པོ་མེད་པ་མ་གཏོགས་ཏེ་ནེ་སེམས་ཅན་ཚང་མ་ལ་ཏེ་ནེ་ཕན་པ་སྟོན་པ་དང་སྟོན་པ་ཉིད་དང་མ་ནེ་པ་ཕྱོགས་ཙོགས་ཤིག་ བཞུགས་པའི་ཡོད་པིན་མོལ་འདུག་པ། ད་སྟོན་པ་ཏེ་ནེ་མཚན་བཟང་པོ་32དང་དཔེ་བྱད་བཟང་པོ་80མེད་པ་མ་གཏོགས་ཏེ་ནེ་སྟོན་པ་བཅོམ་ལྡན་འདས་དང་ཆོས་གསུང་ཅེས་དང་སེམས་ཅན་ཚང་མ་ལ་ཕན་ཅེས་པོ་ཏེ་ནེ་དག་ས་ང་ཏང་འཕགས་པ་ཉེར་སྦས་ཡ་ཨུ་པ་གུཔྟ་པ་ད་སངས་རྒྱས་དང་མཉམ་པ་ཡིན་མོལ་འདུག་པ། ཏེ་ཀ་ནེ་ཏེ་ནེ་འཕགས་པ་ཉེར་སྦས་སི་ཏེ་ནེ་བསྟན་པ་པ་ཏེ་ཡོངས་སུ་ཏེ་ནེ་ད་པ་རྫོགས་ཀ་མཛད་དེ་ཏེ་ནེ་སེམས་ཅན་ཚང་མ་བདེ་བ་དང་སངས་རྒྱས་ཀྱི་གོ་འཕང་བཀོད་ད་མཛད་དེ་ཏེ་ཀ་ནེ་ཏེ་ནེ་འཕགས་པ་ཉེར་སྦས་སི་ད་འཕགས་པ་དི་དི་ཀ་ཏེ་ནེ་ང་ཏང་དི་དི་ཀ་ཏེ་ནེ་སྟ་སྟེ་ད་ང་སྐུ་མྱ་ངན་ལས་འདའ་ཤིན་གསུང་ང་མཛད་དེ་ཧ་ལ་ལེ། འཕགས་པ་དི་དི་ཀ་སྟ་ད་མཛད་དོ་ཧ་ལེ། ཏེ་ནེ་སྐུ་གདུང་ངང་ཧ་ལ་དག་ས་ང་ཏང་ད་འཕགས་པའི་སྐུ་གདུང་ཡང་ཏེ་ཕུག་པའི་ནང་ང་ཏེ་ནེ་བསགས་པའི་ཤིང་མེད་ད་ད་རེ་ཤིང་མང་པོ་ཞིག་འོ་ཟོ་བ་ཕང་ངན་ཕང་ངན་བན་ཆེ་ཤིང་བུ་པ་ཏེ་ཕུག་པ་མ་ནེ་གང་ཏོག་ཧ་ལེ། ཏེ་གང་ང་ཅིག་ནང་ཏེ་ནེ་བདེན་པའི་འོ་ཏེ་སོར་བཞི་པའི་ཧེ་ལེ། སོར་བཞི་པའི་ཏེ་ནེ་ང་ཏང་ཡམ་ཤིང་ཡིན་ནོག་ད་ཡམ་ཤིང་རང་ཡིན་ནོག་གི་ཚོ་སོར་བཞི་བཞི་ཅན་ནེ་འོ་ཏེ་ཤིང་བུ་གང་སྟེ་ཡོད་པ་སང་ཏེ་ནེ་ཏེ་ཤིང་བུའི་ཀ་ཏེ་ནེ་འཕགས་པ་ཏེ་ནེ་ང་ཏང་མེ་ཕུལ་ལ་མཛད། ཏེ་ནེ་ཀ་ནེ་ཏེ་ནེ་མེ་ཕུལ་ཏེ་ཏེ་ནེ་ཏེ་རུ་རིང་བསྲེལ་འཁྲུངས་ཏོག་ལེ། ཏེ་ནེ་རིང་བསྲེལ་འཁྲུངས་ཏེ་ཏེ་ནེ་ལྷ་རྣམས་ཀྱི་ལྷའི་ཡུལ་ལ་གདན་མང་པོ་དྲངས་ཏོག། ཏེ་ནེ་ང་ཏང་མིའི་ཡུལ་དུ་ཏེ་ནེ་འཕགས་པ་ཉེར་སྦས་ཀྱིས་ཏེ་ནེ་ང་ཏང་རིང་བསྲེལ་ཚང་མ་ཏེ་ནེ་མཆོད་རྟེན་བཞེངས་ང་མཛད་དེ་ཏེ་ནེ་བདེན་པའི་མི་གུན་ནི་མཆོད་པའི་གནས་མཛད་ཏོག། འོ་ད་ཏེ་ན་ཙོགས་ལ་ད་སྟོན་པའི་གཏད་རབས་ཏེ་ནེ་ང་ཏང་བདུན་ཡོད་ཀྱག། ཏེ་རང་ནེ་སྟོན་པའི་གཏད་རབས་བདུན་ཡང་ནེ་ད་གཏད་རབས་བཞི་པའོ་ཏེ་ནེ་དག་ས་ང་ཏང་འཕགས་པ་ཉེར་སྦས་སི་བསྟན་པ་ཀ་ཟུག་ག་བསྐྱངས་པིན། ཏེ་ནེ་ཚུལ་ལ་ཙ་པིག་ཞིག་ང་ཏང་རྟོགས་བརྗོད་ཙོགས་པོ་ཏེ་ནེ་རྣམ་ཐར་ཙོགས་པོ་ཞུས་ཏེ་ནོག། ད་བདེན་པའི་ཏེ་ནེ་རྣམ་ཐར་རྒྱས་པའོ་གཟིགས་ན་དག་ས་ངས་ཞུ་བ་ཙོགས་ལ་ཏེ་ནེ་བདེན་པ་མ་ནེ་ཡིད་འཕྲོག་པོ་མ་ནེ་སེམས་ན་ཕན་པོ་ཏེ་ནེ་སེམས་ན་བདེ་བ་དང་བདེན་པའི་ཀ་ཟུག་ག་ང་ཏང་འདོད་ཆགས་ལམ་ཁྱེར་འདོད་ཆགས་ཀ་ཟུག་ག་མེད་ཁན་མཛད་དེ་ཏེ་ནེ་འཕགས་པ་ཉེར་སྦས་ཡ་ནི་ཨུ་པ་གུཔྟའི་ཏེ་ནེ་སྟོན་པའི་གསུང་ངི་ཀ་ཟུག་ག་དྲིལ་ཏེ་ཏེ་ནེ་མི་མང་ལ་བདེན་པའི་ལམ་མ་བཀོད་ད་མཛད་པིན། ད་ཏེ་བས་ན་ཏེ་ནེ་དག་ས་ང་ཏང་ཅི་ག་ཞིག་ཡོད་ཀྱག་ལེ། དག་ས་རྣམ་ཐར་རྒྱས་པ་བས་ན་ཏེ་ནེ་དག་ས་ང་ཏང་སྨད་འཚོང་མ་ཞིག་ཏེ་ནེ་བདེན་པའི་ལམ་མ་བཀོད་ད་མཛད་ཁན་དང་ཏེ་ཟུག་མ་མང་པོ་ཞིག་ཡོང་ཅན། ད་ཏེའོ་ཏེ་ནེ་རྒྱས་པ་གཟིགས་ས་མཛད་ན་བདེན་པའི་ཏེ་ནེ་དག་ས་མྱ་ངན་མེད་ཀྱི་མདོ་ཞུ་ཅིག་ནང་ཀའོ་ཏེ་ནེ་བམ་པོ་བརྒྱད་པ་ནོག། ཏེ་ནེ་ཉེར་སྦས་ཀྱི་རྟེན་འབྲེལ་ཞུས་ཏེ་ཡོད་དེ་ནོག། ཏེ་ནང་མཇལ་ན་མ་བདེ་མོ་ཡོད་ཀྱག་ཞུ་ཅེས་ཨིན། ད་ཡུ་ཏེ་ནེ་དག་ས་སྟོན་པའི་གཏད་རབས་བདུན་ཡང་ནེ་གཏད་རབས་ལྔ་པ་ཞུ་ན་བཞི་པ་ཞུ་ན་ཏེ་ནེ་འཕགས་པ་ཉེར་སྦས་ཀྱི་སྐོར་ལ་ཨིན། འོ་ད་ཡང་ཏེ་ནེ་ཕྱག་དཔེ་ཅིག་ཅིག་ང་ཏང་དག་ས་ཅི་ཞུ་ཆོག་ཇོ་ནང་ཏཱ་ར་ནཱ་ཐ་ཀ་བོ་ང་ཏང་འགྲོ་བའི་མགོན་པོ་ཞུ་ནོག་པ། འགྲོ་བའི་མགོན་པོ་ང་ཏང་འགྲོ་བའི་མགོན་པོ་ཞུས་ཏེ་འགྲོ་བའི་མགོན་པོ་ཀ་བོ་ང་ཏང་ཁོང་ནེ་གསུང་ཆོས་པོ་ཏེ་ནེ་དམ་པའི་ཆོས་རིན་པོ་ཆེ་འཕགས་ཡུལ་དུ་ཇི་ལྟར་དར་བའི་ཚུལ་ཞུ་ཁན་ཅིག་ཡོད་ཀྱག། འོ་ཏེ་ནང་ཏེ་ནེ་ཡང་དག་ས་སྟོན་པའི་གཏད་རབས་བདུན་ནི་ཏེ་ནེ་སྐོར་ལ་མ་རྒྱས་པ་ཡོད་དེ་ནོག། ད་འི་ཚང་མ་ཙ་པིག་འདུ་ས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 ་ཙོགས་ཤིག་ཞུས་ཏེ་ཨིན། ད་ཏེའི་སྟིང་ནེ་ཏེ་ནེ་ཐོ་རེ་ང་ཏང་འཕགས་པ་དི་དི་ཀའི་རྣམ་ཐར་ཨིན་ནོག། ཏེ་ནེ་དི་དི་ཀའི་སྟིང་ནེ་ཏེ་ནེ་འཕགས་པ་ནག་པོ་ཏེ་ནེ་ལེགས་མཐོང་ཞུས་པ་ཏེ་ནེ་སྟོན་པའི་གཏད་རབས་བདུན་པོ་འི་ཀ་ནེ་ང་ཏང་ཚར་སྐྱོད་ད་ནོག། དེ་རིང་འི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ་ཞུ་ཅེན། ཇུ་ལེ།